स्लो स्लो नाली डाली हां या डोंट नेलु ऊपर देखो हां हां नहीं अपन जाई कोई नहीं नहीं ଏଗୁରା କଣ ପଡେ ସେଟା ନି ପଡେ नाम तो ता कर कलु वीडियोटा कलु तो ସେ ତ ରହିଛି अरे आ छोड़ी ହେଲା କଲୁ ଲାଇଟ୍ ଇଆଡୁ ମାର ଆରେ ଜାଳ ଥୋଇ ଏ କିଛି ଡେରି ହେବ ନା ଦାନେ ମୁଁ ତ ପିତରେ ଯାଇ ବସିଛି ଜଗୁଛି ଯାଇ ଜଗ ନେଇ ଏସୁ ଏ ଜାଳ ବଢିଛି ବୋଧେ ତୁ ରଖିଥିଲୁ ଟି ନେଇ ଯାଉଛି ହାଁ आ जाल बा टोट मु तो कहली आमर जाल ने नल किना हला नल ले जाउछ मु माई को कहि मु जाल जानि मु जाने उठे और ले भाई भाई दे कर काई ने तो प्लस कंडे 10टा कोट थोई दउ 10टा हेडी बांध दउ हां हेड थोई आ सेट थोई दे अबे थोई जाबो
କି ପାଉ ମସଲା ପକେଇଲେ ଏଇଟା ହେଉଛି ଧନିଆ ପାଉଡ଼ର 5 ଟଙ୍କିଆ କେତେ ଗ୍ରାମ ହଳଦୀ ନିଜେ କହୁଛି ପକେଇ ଦେଇଛି ଧକି ପକେଇ ସାରିଲା ପରେ ପୁଣି ପକେଇ ମୋବାଇଲ ଟିକେ କଣ ନାଇଁ ତୁ ଧୋଇଥିଲୁ ନା ଚିକେନ କହିଲା ନା ଚିକେନ ଧୋଇଥିଲେ ପର ବୋଧେ 8ଟା 9ଟା କଷାରେ ସେଇଥିରେ ଚିକେଣିଆ ଖୋଜୁଛି ଆହୁରି ଜଡ଼ା ତେଲ ଯୋଉ ଇଏ କି ଡାଲି କହିଲୁ ସିମ ଡାଲି